ພີ່ລຸງ ພີ່ລຸງເບິ່ງບໍ່ ອັນນ່າ ໄລຟ໌ໂຕທີ່ວ່ານ້ອງມົນນະ ເວົ້າວ່າຟ້າຜ່າຫັ້ນນະ. ແມ່ນ ມື້ນັ້ນນະ ນ້ອງມົນກຳລັງຂັດໝໍຢູ່ດີໆ ກຳລັງຂັດໝໍຢູ່ດີໆ ແລ້ວນ້ອງມົນກໍແບບທັກທາຍເພື່ອນໆໄປດ້ວຍເນາະ ຄຸຍກັບເພື່ອນໆໄປດ້ວຍ ແບບສະໜຸກສະໜານ ແລ້ວກໍຂັດໝໍໄປດ້ວຍ ແລ້ວບັງເອີນເນາະ ບໍ່ມີຝົນ ຟ້າບໍ່ມືດບໍ່ຄຶ້ມຫຍັງເລີຍ ແຕ່ວ່າມີສຽງຟ້າຮ້ອງຕຶ້ມບາດດຽວ ນ້ອງມົນກໍແບບຕົກໃຈແຮງ ແລ່ນໜີເລີຍ ແລ່ນໜີເລີຍ. ພໍດີຈື່ວ່າໂທລະສັບນ້ອງມົນນະກຳລັງໄລຟ໌ຢູ່ ນ້ອງມົນກໍຍັງແບບຈື່ວ່າຕ້ອງໄດ້ປິດໄລຟ໌ກ່ອນ ແລ່ນໜີແລ້ວກະກັບໄປຈັບໂທລະສັບອີກ ແລ້ວກໍມາສຳຫຼວດ ມີສຽງໂທເຂົ້າຈັກເບີໃຜບຸ. ພໍດີວ່າມາຈັບໂທລະສັບແລ້ວກໍສຳຫຼວດເຈົ້າຂອງວ່າຕາຍຫຼືຍັງ ເພາະວ່າຕົກໃຈແຮງ ຕອນນັ້ນບໍ່ຄິດເລີຍວ່າຕົວເອງຍັງຊິມີຊີວິດຢູ່ຕໍ່ນະ ຄິດວ່າຕາຍແລ້ວ ເພາະວ່າສຽງຟ້າຮ້ອງມັນດັງແທ້ດັງວ່າ ຄິດວ່າແບບນ້ອງມົນນະບໍ່ມີຊີວິດອີກແລ້ວ. ມາສຳຫຼວດເຈົ້າຂອງ ຈັບແຂນ ຈັບແຂນ ຈັບຂາເຈົ້າຂອງ ຈັບເບິ່ງຍັງປົກກະຕິ ໂອເຄ ສູ້ຕໍ່ໄປ. ທຳອິດຄິດວ່າຕົວເອງຕາຍແລ້ວ ເພາະວ່າສຽງ